ହ୍ୟାଲୋ ଷ୍ଟୁଡେଣ୍ଟସ୍, କେନ୍ତା ଅଛ? ଭଲ୍ ଅଛ ତ? ଖରା ମାସ୍ କେନ୍ତା କଟୁଛେ? ଖାଲି ଘରେ ଯାଇକରି ଶୁଇଲେ ନି ହୁଏ, କିଛି ପାଠ୍ ସାଠ୍ ପଢ଼, କେଁ ହେଲେ ମେଟ୍ରିକ୍ ପରୀକ୍ଷାର ବର୍ଷେ ରହେଲା, ଠିକ୍ ଅଛେ? ଦେଖ, ଆଜି ଆମେ ତୁମର 10 କ୍ଲାସ୍ର ଫାର୍ଷ୍ଟ ଚାପ୍ଟର, ବୀଜଗଣିତର ଫାର୍ଷ୍ଟ ଚାପ୍ଟର, ମାଧ୍ୟମିକ ବୀଜଗଣିତର ଫାର୍ଷ୍ଟ ଚାପ୍ଟର ସରଳ ସହସମୀକରଣ ପଢ଼ମା, ହେଲା? ଠିକ୍ ସେ ଶୁନ, ଯେନ୍ଟା ଲେଖା ହେଇଛେ ଏଟା ଲେଖ, ଆଉ ଟିକେ ଟିକେ ପଢ଼। ଦେଖ, ଆମେ ପଢ଼ମା ଫାର୍ଷ୍ଟ ଚାପ୍ଟର ସରଳ ସହସମୀକରଣ। ପହଲା କଥା, ସମୀକରଣ ବେଲେ କାଣା? ଏଟା ପଢ଼ିଛ 6-7 କ୍ଲାସ୍ରେ, 9 କ୍ଲାସ୍ରେ ବି ଦ୍ୱିଘାତ ସମୀକରଣ, ସମୀକରଣ ମାନେ ପଢ଼ିଛ। କେନ୍ସି ଗୁଟେ ଇକ୍ୱେସନ୍, ଇଂଲିଶରେ କହେସନ୍ ଇକ୍ୱେସନ୍, ଯାହାର ଇକ୍ୱାଲ୍ସ ଟୁ 0 ହେବା, ଯାହାର ଇକ୍ୱାଲ୍ସ ଟୁ କାଣା ହେବା? 0 ହେବା। ଯେନ୍ତା ମୁଇଁ ଲେଖ୍ଲି 6 ମାଇନସ୍ 6, ଏଟାର ଇକ୍ୱାଲ୍ସ ଟୁ 0 ହେବା, ଏଟା ବି ଗୁଟେ ଇକ୍ୱେସନ୍ ହେବା। 6x minus 3 equals to 0, ଏଟା ଗୁଟେ ଇକ୍ୱେସନ୍ ହେ। ଇ ଇକ୍ୱେସନ୍ରେ x equals to କେତେ ଲେଖ୍ଲେ 0 ହେବା? x equals to ଯଦି ଆମେ ଲେଖ୍ମା 1/2, କେତେ ଲେଖ୍ମା? 1/2 ବା ଅଧା କଟିଯିବା। 6ରେ 2 କଟବା। ଯଦି ମୁଇଁ ଲେଖ୍ଲି x equals to କେତେ? 1/2, ଏଟା କଟିଯିବା, 3 ହେଇଯିବା, 3 ବିଯୋଗ 3 ସମାନ 0। ଏଇଟା ଗୋଟେ ଇକ୍ୱେସନ୍ ହେଲା। ଇ ଇକ୍ୱେସନ୍ ବା ସମୀକରଣର ସ୍ୱରୂପ, ତାର ମାନେ ଢାଞ୍ଚା, ଏଇଟା କେନ୍ତା ଲେଖବ, ଯେହେତୁ ତ ଲେଖି ନି ପାର ନି, ଏଟା ଢାଞ୍ଚା ହଉଛି ବା ଗୁଟେ ଅଜ୍ଞାତ ରାଶି। ଦେଖ, ଇନ କେତେ x କାଣେ ଗୁଟେ ଅଜ୍ଞାତ ରାଶି, x କାଣେ ଆମେ ତ ନି ଜାନି। ତ x ଯେନ୍ ଅଜ୍ଞାତ ରାଶି ଅଛି, ତାର କାଣା ସ୍ୱରୂପ ବା ସାଧାରଣ ରୂପ, ତାର ସାଧାରଣ ସ୍ୱରୂପ ହଉଛି ax plus b equals to 0। ହେଲା ତ? ଆଉ ଇଠାନେ a କେଭେ 0 ନି ହୁଏ। ଏଟା କ୍ୱେଶ୍ଚନରେ ଆସି, ଏକ ଅଜ୍ଞାତ ରାଶି ବିଶିଷ୍ଟ ଏକଘାତୀ ସମୀକରଣର ସ୍ୱରୂପ କଣ? ଲେଖବ ax plus b equals to 0, OMR ରେ ଥିବା ଟିକ୍ କରବ। ଆଉ ଏନ୍ତା ବି କ୍ୱେଶ୍ଚନ ପଚରାସି, ଏକ ଅଜ୍ଞାତ ରାଶି ବିଶିଷ୍ଟ ଏକଘାତୀ ସମୀକରଣର ସ୍ୱରୂପ ax plus b equals to 0 ହେଲେ ଅପସନ୍ A ରେ ଥିବା a does not equals to 0, a equals to 0, a ଗୁଟେ ବାସ୍ତବ ସଂଖ୍ୟା, ଏନ୍ତା ଟାଇପର ଦିଆ ହେଇଥିବା। ତ କାଣା ହେବା? A କେଭେ 0 ନି ହୁଏ, ବୁଝିହେଲା କି ନି? ଆଉ a ଆଉ b ଦୁହିଟା ବାସ୍ତବ ସଂଖ୍ୟା ହେବେ, ରିଏଲ ନମ୍ବର ହେବେ, √3 ବି ହେଇପାରବା a ର ଭ୍ୟାଲୁ। ଠିକ୍ ଅଛି, ଦେଖ, ତାର ସାଧାରଣ ରୂପ ଜାନଲ, ସାଧାରଣ ରୂପ ହେଲା ax plus b equals to 0। ଏକ ଅଜ୍ଞାତ ରାଶି ବିଶିଷ୍ଟ ଏକଘାତୀ ସମୀକରଣ, ଏଟା ଘାତ ଦୁଇ ନିନ, ଏକ ହିଁ ଅଛି, ହେଲା ତ? ତାର ସ୍ୱରୂପ ହେଲା ax plus b equals to 0। ତାର ମୂଲ ବା ଆନ୍ସର, ସମାଧାନ, ଏଟା ଯଦି ଆମେ ସଲଭ କର୍ମା, x equals to କାଣା ହେବା? ଯଦି ମୁଇଁ କର୍ମି 6x equals to 3 ହେବା, ଦେନ୍ x equals to 3/6 equals to 1/2, ଏନ୍ତା ତ ହେସି। ତ ସେନ୍ତା ଇ ଯେନ୍ ax plus b equals to 0 ସମୀକରଣ ଅଛେ, ତାର ମୂଲ ବା ସମାଧାନ କହେସୁଁ। ସମାଧାନ କାଣା ହେବା? Minus b by a, x equals to, ତାର ମାନେ x equals to ତୁମେ ଲେଖବ ଇନ ମାଇନସ୍ b by a। କେନ୍ତା କରି ହେଲା ମୁଇଁ ଦେଖ ବୁଝେଇ ଦଉଛେ। ax plus b equals to 0 ଦିଆ ହେଇଛେ, ମୁଇଁ କାଣା କଲି, b କେ ସାଇଡ୍ କେ ଡେଗେଇ ଦେଲି, ପାର୍ଶ୍ୱ ପରିବର୍ତ୍ତନ, ମାଇନସ୍ b ହେଲା, ଦେନ୍ ଖାଲି x equals to କାଣା ହେବା? Minus b by a। ବୁଝିହେଲା କି ନି? ତ ତାର ମୂଲ ହେଲା ମାଇନସ୍ b by a। ବୁଝିହେଲା ତ? ଠିକ୍ ଅଛି, ନେକ୍ସଟ ଦେଖମା। ଏଟା ତ ଥିଲା ଗୁଟେ ଅଜ୍ଞାତ ରାଶି ବିଶିଷ୍ଟ ସମୀକରଣ। ଆମେ ପଢ଼ମା ସହ ସମୀକରଣ, ସରଳ ବେଲେ ସିମ୍ପଲଟା। ତ ସହ ସମୀକରଣ, ସହ ବେଲେ କାଣା? ସାଙ୍ଗେ ଥିବାଟା, ସାଙ୍ଗେ। ତୁମେ ଯେନ୍ତା ସାଙ୍ଗେ ଅଛ, ତୁମର ସାଙ୍ଗମାନେ ସହ ସାଥୀ, ଠିକ୍ ଅଛି? ସହ ସମୀକରଣ, ସହ ସମୀକରଣ ବେଲେ କାଣା? ଦୁଇଟା ସମୀକରଣ। ଦେଖ, ଗୁଟେ ସମୀକରଣ ଆମେ ଇ ଜାଗାରେ ଆମେ ଯେନ୍ ପଢ଼ମା 10 କ୍ଲାସ୍ର ଫାର୍ଷ୍ଟ ଚାପ୍ଟର ଯେନ୍ ଅଛି, ଏଥିରେ ପହେଲା ତୁମେ ପଢ଼ୁଥିଲ ଗୁଟେ ଅଜ୍ଞାତ ରାଶି, ବଟ୍ ଏଥିରେ ଅଛି ଦୁଇଟା ଅଜ୍ଞାତ ରାଶି। ତୁମେ x ର ଭ୍ୟାଲୁଟେ ବାହାର କରାବ, y ର ଭ୍ୟାଲୁ, କିମ୍ବା p q, କେନ୍ସି ବି, ତାର ମାନେ ଦୁଇଟା ଅଜ୍ଞାତ ରାଶି ଥିବା, ହେଲା? ତ ଇନ ପଢ଼ମା ଦେଖ, ଦୁଇଟା ଅଜ୍ଞାତ ରାଶି ବିଶିଷ୍ଟ ଏକଘାତୀ ସମୀକରଣର ସାଧାରଣ ରୂପ। ତା ରୂପ ହଉଛି a1x plus b1y plus c1 equals to 0। Question ଆଏବା ଆଜ୍ଞା, a1x କେନ୍ତା କରି ହେଲା? 1 1 କେଁ ହେଲେ ଦେଇଛନ୍? ଦେଖ ପିଲେ, 1 ଇଥିର୍ ଲାଗି ଦିଆ ହେଇଛେ, ଯେନ୍ ଇ ସମୀକରଣ ଅଛି, a1x plus b1y plus c1 equals to 0, ଇ ସମୀକରଣକେ ଗୁଟେ ହେଲେ ଆମେ ସମାଧାନ କରି ନି ପାରୁ। ଇନ ଯେନ୍ତା ଖାଲି ଗୁଟେ ଥିଲା, ଆମେ ସଲଭ କରି ନା ପାରିକି ହେଇଗଲା, ବଟ୍ ଇଥିରେ ହେନ୍ତା ନି ହୁଏ। ଇଥିରେ କାଣା କରବାର୍ ପଡ଼ବା? ଇ ସମୀକରଣ ସମାଧାନ କରବାର୍ ଲାଗି ଆର୍ ଗୁଟେ ସମୀକରଣରେ ନେବାର୍ ପଡ଼ବା। ହେଥିର୍ ଲାଗି ଏଇଟା 1 ନିଆଯାଏସି, ଆଉ ଏଇଟା କାଣା ନିଆଯାଏସି? ଆର୍ ଗୁଟେ ସମୀକରଣକେ a2x plus b2y plus c2 equals to 0 ନିଆଯାଏସି। ବୁଝିହେଲା କି ନି? ଠିକ୍ ଅଛି। ତାରପରେ a2 କାଣା ହେବା, b2 କାଣା ହେବା, c2 କାଣା ହେବା, କିମ୍ବା a1 କାଣା ହେବା, b1 କାଣା ହେବା, c1 କାଣା ହେବା? ଯେନ୍ a1, b1 ଆଉ c1 ଅଛି, କିମ୍ବା a2, b2 ଆଉ c2 ଅଛି, ହେଲା, ସେଟା ଏଲିମେଣ୍ଟ ହେବେ R ର, ବେଲେ ଗୁଟେ ବାସ୍ତବ ସଂଖ୍ୟାଟେ ହେବେ। କେନ୍ସି ବି ନମ୍ବରଟେ ହେଇପାରବା, √3 ହେଇପାରବା, 1 ହେଇପାରବା, ମାଇନସ୍ ନମ୍ବର ହେଇପାରବା, ସବୁ ନମ୍ବର ହେଇପାରବା। ବୁଝିହେଲା କି ନି? ଏତ୍କି କନସେପ୍ଟ ବୁଝିଲ? ଠିକ୍ ଅଛେ, ନେକ୍ସଟ ପଢ଼ମା। ଦେଖ, ଦେଖ, ତୁମେ 9 କ୍ଲାସ୍‌ର ସ୍ଥାନାଙ୍କ ଜ୍ୟାମିତିରେ ପଢ଼ିଥିଲ ଯେ ଗୁଟେ ସମୀକରଣକେ ନେଇକରି ଆମେ ରେଖା, ତାର ମାନେ ଗ୍ରାଫ ଅଙ୍କନ କରିଥିନା, ରେଖାଚିତ୍ର। ତ ସେ ଜିନିଷଟା ଇନ ୟୁଜ୍ ହେବା, ସହ ସମୀକରଣ ଦ୍ୱୟର ଜ୍ୟାମିତିକ ପରିପ୍ରକାଶ। ଆମେ ଯେନ୍ତା ଲେଖୁଥିନା x equal to 0 ବେଲେ ଆମେ ଡ୍ର କରୁଥିନା, x ର ଭ୍ୟାଲୁ ଯଦି 0 ହେବା ବେଲେ ସେ ସମୀକରଣ କେନ ହେବା? y ର କେନ୍ସି ଜାଗାରେ ବେଲେ ଏନ୍ତା ତାର ମାନେ ପ୍ୟାରାଲାଲ ହଉଥିଲା। ଯଦି x equal to 0 ହେଲା ବେଲେ x ଜାଗାରେ ନି ରହେ, କାଣା ହେବା? ଏନ୍ତା ଟାଇପର ଗୁଟେ ତାର ମାନେ ରେଖାଟେ ହଉଥିଲା, ହଉଥିଲା କି ନି? ଆଉ ସମୀକରଣ କାଣା ହେଇଯାଉଥିଲା? x equal to 0, କିମ୍ବା x ର ଭ୍ୟାଲୁଟେ ନଉଥିଲା, y ର ଭ୍ୟାଲୁଟେ ନଉଥିଲା, ଏନ୍ତା 6 ହଉଥିଲା, ଏଟା 3 ହଉଥିଲା, ଏନ୍ତା କରି କରି ମାନେ ଅଙ୍କନ ବିନ୍ଦୁ ମାନେ ଦଉଥିଲ ଆଉ ରେଖା ଅଙ୍କନ କରୁଥିଲ। ସେହି ଜିନିଷଟା ଇନ ହିଁ ଅଛେ, ଆଉ ଅଲଗା କିଛି ନିନ, ହେଲା। ଯେନ୍ ଅଛେ ସହ ସମୀକରଣ ଦ୍ୱୟର ଜ୍ୟାମିତିକ ପରିପ୍ରକାଶ। ଆମର ସହ ସମୀକରଣ ଦୁଇଟା କେନ୍ଟା ମୁଇଁ କହିଲି? a1x plus b1y plus c1 equals to 0। ଆଉ ଗୁଟେ କେନ୍ଟା? a2x plus b2y plus c2 equals to 0। ଏଟା ପହଲା ସମୀକରଣ, ଏଟା ସେକେଣ୍ଡ ସମୀକରଣ, ଠିକ୍ ଅଛେ? ଇ ସମୀକରଣ ଦୁଇଟାର ଜ୍ୟାମିତିକ ପରିପ୍ରକାଶ କର୍ମା। ଜ୍ୟାମିତିକ ପରିପ୍ରକାଶ ମାନେ ରେଖାଚିତ୍ରରେ ଆମେ ଅଙ୍କନ କର୍ମା କାର୍ଟେଜୀୟ ସମତଳରେ। ତିନ୍ ପ୍ରକାର ହେଇପାରସି ଏଟା ଯଦି ଆମେ ଡ୍ର କର୍ମା। କେନ୍ତା ତିନ୍ ପ୍ରକାର ଦେଖ। ଏଟାକେ ଆମେ ଜାଣିଛୁଁ, ଏଟା x ଅକ୍ଷ, x x dash, y y dash, ସେନ୍ତା ଏଟା O ବିନ୍ଦୁ। ଯଦି ମୁଇଁ ଇ ସମୀକରଣକେ ରେଖା ଦୁଇଟା, ଏତେ ନେନି L1 ରେଖା, କେନ୍ ରେଖା? L1 ରେଖା। ଏଟାକେ ନେନି L2 ରେଖା, ଇ 2 ନମ୍ବର ସମୀକରଣ ଯେନ୍ ଅଛେ, ସମୀକରଣ ସେକେଣ୍ଡକେ, ଫାର୍ଷ୍ଟଟାକେ L1। ଯଦି ଦୁଇଟା ରେଖା ମୁଇଁ ଅଙ୍କନ କରମି, ରେଖା ଦୁଇଟା ଅଙ୍କନ କଲେ ସେ ଦୁଇଟା ଛେଦ କରି ପାରବେ? କାଣା ହେବେ? ସେ ରେଖା ଦୁଇଟା ଛେଦ କରବେ। ଛେଦ କଲେ ଆନ୍ସର ଗୁଟେ ବାହାରିବା। କାଣା ବାହାରିବା? ଆନ୍ସର ଗୁଟେ ବାହାରିବା। ତାର ନା ଆନ୍ସର ତାର ମାନେ x ର ଭ୍ୟାଲୁ ଗୁଟେ ଜିନିଷ ହେବା, 3 ହଉ କି 4 ହଉ, ସେଟା ଆଲଫା ବିଟା ଆମେ ନେଇଛୁ, ହେଲା। ଏଟା ଧରିନିଅ 2 ହେଲା, ଏଟା 3 ହେଲା, କେନ୍ସି ବି ଗୁଟେ ଭ୍ୟାଲୁ ହବ। ବୁଝିହେଲା କି? ଆଉ ଗୁଟେ ଏଥିରେ କାଣା ହେବା, ଇ ରେଖା ଦୁଇଟା ଗୁଟେ ଠାନେ ରହିଯିବେ, ଏନ୍ତା ବି ହେଇପାରବା। ହେନ୍ତା ହେଇପାରବା କି? ଯଦି ଗୁଟେ ଟାଇପର ସମୀକରଣ ବନି ଯାଉଛେ ତ ଗୁଟେ ଠାନେ ରହେବା। ଏଟା x x dash, ଏଟା ନାଁ ଦେବ y y dash, small x ଦେବା ନା। ତୁମେ ଏଟା ଜାନିଥିବ, ଇଆଡ଼େ ପ୍ଲସ୍ ଆସି, କାଣା ପ୍ଲସ୍, ଇଆଡ଼େ ମାଇନସ୍, ଇଆଡ଼କି ଗଲେ ପ୍ଲସ୍ ହେବା, ଇଆଡ଼କି ଗଲେ ମାଇନସ୍। ଧନାତ୍ମକ ଶୂନରୁ କିମ୍ବା ମୂଳ ଅକ୍ଷରୁ, ମୂଳ ବିନ୍ଦୁରୁ ଆଗକି ଯିମା ବେଲେ ଧନାତ୍ମକ, ପଛକି ଯିମା ବେଲେ ଋଣାତ୍ମକ। ଏଟା ତ ଜାନିଥିବ 9 କ୍ଲାସ୍। ଯଦି ଜାନି ପଢ଼ି, 9 କ୍ଲାସ୍‌ର ଟିକେ ଦେଖିଦେବ ସ୍ଥାନାଙ୍କ ଜ୍ୟାମିତି, ହେଲା। ଏନ୍ତା ଗୁଟେ ପ୍ରକାର ହେଇପାରବା, ଦୁଇଟା ରେଖାକେ ଯଦି ଆମେ ତାର ଭ୍ୟାଲୁ ମାନେ ନେଇକରି ଯଦି ଅଙ୍କନ କର୍ମା। 3 ନମ୍ବର କାଣା ହେଇପାରବା? ଇ ଦୁହି ରେଖା ସମାନ୍ତର ହେବା, ବୋଲେ ଛେଦ ନି କରେ କିମ୍ବା ଗୁଟେ ଠାନେ ବି ନି ରହେ, ହେଲା। ଯଦି ଦୁଇଟା ରେଖା ବାଇ ଚାନ୍ସ L1 ରେଖା, L2 ରେଖା ଛେଦ କରବେ, ହେଲା, ତ ଏନ୍ତାଟାକେ କହେସନ୍ ପରସ୍ପର ଛେଦୀ। ଏଇଟା କାଣା ହେଲେ? ପରସ୍ପର ଛେଦୀ, ହେଲା। ଆଉ ଏନ୍ତାଥିର ସମାଧାନ ହେସି ଅନନ୍ୟ ସମାଧାନ। ବଟ୍ ଏଥିରେ ଦେଖ, ଏଥିରେ L1 ରେଖା ଆଉ L2 ରେଖା କାଣା ହେଲା? ଗୁଟେ ଠାନେ ରହିଲେ। ଏଇଟା କହେମା ଆମେ କାଣା? ଇ ଦୁହି ରେଖା L1 ଓ L2 ରେଖା ଏକ ଓ ଅଭିନ୍ନ। 3 ନମ୍ବରରେ ଏ ଦୁଇଟା ସମାନ୍ତର। L1 ଓ L2 ସମାନ୍ତର, L1 ଓ L2 ଏକ ଅଭିନ୍ନ, L1 ଓ L2 ପରସ୍ପର ଛେଦୀ। ହେଲା, ତିନ୍ ପ୍ରକାର ହେଇପାରସି। ଠିକ୍ ଅଛେ। ଇ ଯେନ୍ ଛେଦ କଲା ଦୁଇଟା ରେଖା L1 ଓ L2, ଇ ସମୀକରଣକେ ନେଇକରି, ଇ ସମୀକରଣକେ ପରସ୍ପର ଛେଦୀ ହେଲା। ଏଥିରେ କାଣା ହେବା? ଇମାନଙ୍କର ସମାଧାନ ଗୁଟେ ହେବା। କାଣା ହେବା? ଗୁଟେ ହେବା। ବେଲେ x ର ଭ୍ୟାଲୁ ଗୁଟେ ବାହାରିବା ଆଉ y ର ଭ୍ୟାଲୁ ବି ଗୁଟେ ବାହାରିବା। ଜାଣା ବି ବାହାରୁ, ଆଲଫା ବାହାରୁ, ବିଟା ବାହାରୁ, ଜାଣା ବି ବାହାରୁ, ଗୁଟେ ଏକା ସମାଧାନ ହେବା। ହେଥିର୍ ଲାଗି ଇଟା କହେସନ୍ ଅନନ୍ୟ ସମାଧାନ। ଇନର୍ ଯେନ୍ ଆନ୍ସର ହେବା, ଇଟା କାଣା କହେମା? ଅନନ୍ୟ ସମାଧାନ। ଠିକ୍ ଅଛି? ଦେନ୍ ଏଥର ଯେନ୍ ସମାଧାନ ହେବା, ହେଟା ଅସଂଖ୍ୟ ସମାଧାନ ହେବା। କାଣା ହେବା? ଅସଂଖ୍ୟ ସମାଧାନ। ଆଉ 3 ନମ୍ବର, ଇତାର ସମାଧାନ ନି ହୁଏ। ଦୁଇଟା ଛେଦ ନେଇ କରି ଆନ୍ସର ନି ହୁଏ। ଏଥିରେ ଦେଖ, ଦୁଇଟା ଛେଦ ସେନେ ନି କରି ଏକା ଗୁଟେ ଠାନେ ଅଛନ୍। ଏଠାନେ ଯେନ୍ ବିନ୍ଦୁ ଦେବା, ଯେନ୍ 3 ଆଉ 2 ଅଛି, ବୋଇଲେ x ର ଭ୍ୟାଲୁ 3 ଆଉ 2 ହେବା କି ନି? ଏଠାନେ କେ ଯିବ, ଯଦି 4 ଆଉ 2 ଅଛି, ଯେ ତାର ଆନ୍ସର କେତେ ହେବା? 4 ଆଉ 2 ହେବା କି ନି? ତ ବହୁତଟେ ଭ୍ୟାଲୁ ବାହାରିବା, ତାର ଆନ୍ସର ବହୁତଟେ ବାହାରିବା। ହେଥିର୍ ଲାଗି ଅସଂଖ୍ୟ ସମାଧାନ, ବଟ୍ ଇଟା ନି ବାହାରେ, ହେଥିର୍ ଲାଗି ସମାଧାନ ସମ୍ଭବ ନୁହେଁ। ହେଲା, ଏତ୍କି ବୁଝିପାରିଲ? ଲେଖିଦେବ ଟିକେ। ଦେଖ, ତୁମେ ପ୍ରିଭିୟସ୍ କ୍ଲାସ୍ରେ ଯେନ୍, 9 କ୍ଲାସ୍ରେ ମାନେ ଯେନ୍ ପଢ଼ିଥିଲ ସ୍ଥାନାଙ୍କ ଜ୍ୟାମିତି, ସେଇ ଜିନିଷର ହିଁ ଏକା ଇନ ପ୍ରୟୋଗ ହେବା। ଆମେ ସ୍ଥାନାଙ୍କ ଜ୍ୟାମିତିର ପ୍ରୟୋଗ କରି କରି କାଣା କର୍ମା? ଲେଖଚିତ୍ର ଦ୍ୱାରା ସହ ସମୀକରଣ ଦ୍ୱୟର ସମାଧାନ। ଲେଖଚିତ୍ରରେ ଅଙ୍କନ କର୍ମା, ହେତା ଦ୍ୱାରା କାଣା କର୍ମା? ଆମେ ଦୁଇଟା ସହ ସମୀକରଣର ସମାଧାନ କର୍ମା। ଯେନ୍ତାକି ଉଦାହରଣ 1, ଲେଖଚିତ୍ର ଅଙ୍କନ କରି ନିମ୍ନଲିଖିତ ସହ ସମୀକରଣ ଦ୍ୱୟର ସମାଧାନ କର। ପହଲା ସମୀକରଣ ହେଲା x plus 2y minus 3 equals to 0। ଆଉ ସେକେଣ୍ଡଟା ହେଲା 2x minus 1y minus 1 equals to 0। ଦେଖ, ଏଟାକେ ସମାଧାନ କର୍ମା। ସମାଧାନ କରବାର ଆଗରୁ ପହଲା ଯେନ୍ ସମୀକରଣ 1 ଅଛି, ସମୀକରଣ 1 କେ y କେ x ରୂପରେ ଲେଖମା କିମ୍ବା x କେ y ରୂପରେ, ଏଟାର ଫର୍ମ ଚେଞ୍ଜ କର୍ମା, ରୂପକେ ବଦଲେଇ ଦେମା ଟିକେ। କେନ୍ତା କରି ଦେଖ, ଯେନ୍ ଅଛି x plus 2y minus 3 equals to 0। ଇନ ଲେଖବ, ସମୀକରଣ ଦ୍ୱୟର ସମାଧାନ ପାଇଁ y କୁ x ରୂପରେ ପ୍ରକାଶ କଲି। ସର୍ଟ କ୍ୱେଶ୍ଚନ୍ ତ ଏନ୍ତାଟା ନି ଆସେ, ଲଙ୍ଗ କ୍ୱେଶ୍ଚନ୍ ପଡ଼ଲେ ଏନ୍ତା ଟିକେ ଲେଖବୁ, ନାଇଁ ତ ମାର୍କ କଟବା। ହେଲା, x plus 2y minus 3 equal to 0 ଅଛି। ଯଦି ମୁଇଁ ଏଟାକେ y ରୂପରେ କନଭର୍ଟ କଲି, ପରିବର୍ତ୍ତନ କଲି, ତ କାଣା ହେବା? ଦେଖ, y ବଦଲାମା ବେଲେ y କେ ଇଆଡ଼େ ରଖିଦେମା, ବାକିଟାକେ ସାଇଡ୍କେ ପାର୍ଶ୍ୱ ପରିବର୍ତ୍ତନ କର୍ମା। 2y ଇଆଡ଼େ ରହେଲା, 3 ସାଇଡ୍କେ ଯିବା, ପ୍ଲସ୍ ହେବା, ପ୍ଲସ୍ 3, x ଯିବା, ମାଇନସ୍ ହେଇଯିବା। ଖାଲି y equal to କାଣା ହେବା? 3 ମାଇନସ୍ x Bai 2 ହେବା। ଏଟାକେ ଆମେ ଏନ୍ତା ବି ଲେଖିପାରମା କି ନି? 1 ବାଇ 2, 3 ମାଇନସ୍ x ଲେଖି ହେବା। ତ 2 ଅଛି, ସାଇଡ୍କେ ଗଲେ ଅଧା ହେଇଯିବା। ଠିକ୍ ଅଛି, ଏଟା ଥିଲା ପହଲା ସମୀକରଣର ରୂପ ପରିବର୍ତ୍ତନ। ସେକେଣ୍ଡ ସମୀକରଣର ରୂପ ପରିବର୍ତ୍ତନ କଣ? 2x minus y minus 1 equal to 0 ଅଛି। ଯଦି ମୁଁ y କେ ଡାଇରେକ୍ଟଲି ସାଇଡ୍କେ ପାର୍ଶ୍ୱ ପରିବର୍ତ୍ତନ କରିଦେଲି, ତ y equal to directly ହେଇଯିବା 2x minus 1। ବୁଝିହେଲା କି ନି? ଦୁଇଟାର ରୂପ ପରିବର୍ତ୍ତନ କରିଦେନା, ତାରପରେ ଇ ଯେନ୍ ଚେଞ୍ଜ କରନା, y ବନାନା, y ର ଲାଗି ଦୁଇଟା ଟେବଲ୍ ବନାମା। ଇ ଯେନ୍ ସମୀକରଣ 1 ର ଫର୍ମ ଚେଞ୍ଜ କଲା, ସମୀକରଣ 2 ର ଫର୍ମ ଚେଞ୍ଜ କଲା, ଏଇ ଦୁହି ସମୀକରଣ ଲାଗି ଅଲଗା ଅଲଗା ଟେବଲ୍ ବନାମା। ହେଲା, ଟେବଲ୍ 1 ଆଉ ଟେବଲ୍ 2। ଟେବଲ୍ 1 ଟେ ବନାମା, ଟେବଲ୍ 2 ଟେ ବନାମା। ଦେଖ, ଟେବଲ୍ 1 ରେ କାଣା କର୍ମା? ସମୀକରଣ 1 ରଟା ନେମା, ଏଥିରେ x ର ମାନ ରହେବା ଆଉ y ର ରହେବା। ହେଲା, ଦୁଇ ଦୁଇଟା ନେଲେ ବି ହେବା, ବୁକ୍ ରେ ଦୁଇଟା ଦିଆ ହେଇଛି, ଯହ କଲେ ବି ଚଲବା, ସେମ୍ ଜିନିଷ୍ ହେ। X, y। ପହଲା ଦେଖ, ଇ ସମୀକରଣର x plus 2y minus 3 equals to 0। ଏଥିରେ ଦେଖ, ଯଦି ମୁଇଁ x ର ମାନ କିଛି ଇନ ଲେଖମି, ବେଲେ y କେତେ ହେବା? ଦେଖ, ଯେନ୍ତା କି, ହଁ, ମୁଇଁ ଯଦି x ର ମାନ 3 ଲେଖଲି, କେତେ ଲେଖଲି? 3। 3 ଲେଖଲେ କାଣା ହେବା? 3 ବିଯୋଗ 3 କେତେ ହେବା? 0। 0 ଇଣ୍ଟୁ 1, 0। 0 ଯଦି 2 ଡିଭାଇଡ୍ ହେବା, କେତେ ହେବା? 0 ହେବା କି? ତ ଯଦି ମୁଇଁ ଇନ x ର ଜାଗାରେ 3 ଲେଖୁଛେ, 3, ହେଲା, 3, ତ y କେତେ ହେଇଯାଉଛି? 0 ହେଇଯାଉଛି, ହଉଛି କି? ହେଲା, ଏନ୍ତା ହିସାବେ ତୁମେ କାଣା କରବ? x ର ଭ୍ୟାଲୁଟେ ଇନ ରଖବ, ଅଟୋମେଟିକଲି y ବାହାରି ଯିବା। ହେଲା, ହେନ୍ତା ଆମେ ଆଉ ଗୁଟେ ଭ୍ୟାଲୁଟେ ନିଅ, ଆଉ ଗୁଟେ ଭ୍ୟାଲୁ କେତେ ନେମା କହ? x ର ଜାଗାରେ କେତେ? ଯଦି 1 ନେନା, କେତେ ନେନା? 1। 3 ବିଯୋଗ 1 କେତେ ହେଲା? 3 ବିଯୋଗ 1, 2 ହେଲା। 2 ହରଣ 2 କେତେ ହେବା? 1 ହେବା। ତ ଯଦି x ର ମାନ ମୁଇଁ 1 ନେନି, y ର ମାନ 1 ହେଲା। ବୁଝିହେଲା କି ନି? ଦେନ୍ ସମୀକରଣ 2 ଲାଗି। ସମୀକରଣ 2 ଲାଗି ଯେନ୍ ଟେବଲ୍ ଅଛେ ଦେଖ, ଇଟା ଆମେ ଫର୍ମ ଚେଞ୍ଜ କଲା ତା y equals to 2x minus 1। ଯଦି ମୁଇଁ x ର ଜାଗାରେ 0 ଲେଖୁଛେ, କେତେ ଲେଖୁଛେ? 0। କାଣା ହେବା? 2 into 0, 0, 0 minus 1 କେତେ ହେବା? ମାଇନସ୍ 1 ହେଇଯିବା, ହେଇଯିବା କି? ଯଦି ମୁଇଁ ଇନ 2 ଇଣ୍ଟୁ, ଇଟା ବହୁତ confusion, 0 minus 1 equals to minus 1, ହେଲା କି ନାଇଁ? ଦେନ୍ ନେକ୍ସଟ, ଯଦି ଆଉ ଗୁଟେ ଭ୍ୟାଲ୍ୟୁ କହ, x ର ଜାଗାରେ ଯେନ୍ଟା ରଖମା, ଧରି ନିଅ x ର ଜାଗାରେ କେତେ ଲେଖଲ? 1 ଲେଖଲ, 1। ଷ୍ଟାର୍ଟ କରବ ସବୁବେଲେ 0ରୁ, ହେଲା? ଇ ଯେନ୍ ଚାପ୍ଟର ଅଛି, ହେଲା, ଏନ୍ତା ଯଦି ଟେବଲ୍ ଫେବଲ୍ ଆସଲା ଏକ୍ଜାମରେ, ତ 0ରୁ ଷ୍ଟାର୍ଟ କରବ, 0, 1, ମାଇନସ୍ 1, 2, ଜହା ଭ୍ୟାଲ୍ୟୁ ପାଇକେ 10, 15, 5, 10, 4 ଏନ୍ତା ନି ନେବ, 0, 1, 2, 3, 4 ଏନ୍ତା କରବ, ହେଲା? ଯଦି ମୁଇଁ x ଜାଗାରେ 1 ଲେଖିଲି, 2 ଏକେ 2ରୁ 1 କଟଲା, 1 ହେବା। ତ x ଯଦି 1 ହେଲା, y ବି 1 ହେବା। ବୁଝି ହେଲା ଏତ୍କି? ଦେନ୍ ଅବ୍ ଏବା ଆମେ ଲେଖଚିତ୍ର ଅଙ୍କନ କର୍ମା। କେନ୍ତା କରି ଅଙ୍କନ କର୍ମା ଦେଖ, ଏଟା ପହଲା ଲେଖିଦିଅ। ଦେଖ, ଲେଖଚିତ୍ର ଅଙ୍କନ କର୍ମା। ଇ ଟେବଲ୍ ଦୁଇଟାକେ ବ୍ୟବହାର କରି କରି ଆମେ କାଣା କର୍ମା? ଲେଖଚିତ୍ର ଦୁଇଟା, ଗୁଟେ ଲେଖଚିତ୍ର ଦୁହି ରେଖା ଅଙ୍କନ କର୍ମା। ଏଟା ରେଖା 1 ଲାଗି ହେବା, ଏଟା ରେଖା 2 ଲାଗି ହେବା, ହେଲା ତ? X, x dash, y, y dash। ଏଟା O ବିନ୍ଦୁ ବା ମୂଳ ବିନ୍ଦୁ। ଇନୁ ଆଗକି ଗଲେ 1, 2, 3, 4, 5, 1, 2, 3, 4, 5, 6, ଏନ୍ତା କରି ଏଟା ମାଇନସ୍ ଅଛି। ଆମେ ଜାଣିଛୁଁ ଇଆଡ଼କି ଗଲେ ପ୍ଲସ୍, ପ୍ଲସ୍ 1, ପ୍ଲସ୍ 2, ପ୍ଲସ୍ 3, ଧନାତ୍ମକ। ଯଦି x ରୁ ଇଆଡ଼କି ଆସମା, ମୂଳ ବିନ୍ଦୁରୁ ଇଆଡ଼କି x ଅକ୍ଷରେ, ତାହେଲେ କାଣା ହେବା? ମାଇନସ୍ ହେବା ବା ଋଣାତ୍ମକ ହେବା। ପ୍ଲସ୍ 4, ପ୍ଲସ୍ 5, ସେନ୍ତା ଏଟା ମାଇନସ୍ 1, ମାଇନସ୍ 2, ମାଇନସ୍ 3, ମାଇନସ୍ 4, ମାଇନସ୍ 5। ଏଟା ବି ସେନ୍ତା ଏଟା ମାଇନସ୍ ଏସି, ମାଇନସ୍ 2, ମାଇନସ୍ 3, ମାଇନସ୍ 4, ମାଇନସ୍ 5, ମାଇନସ୍ 6। ଏଟା ପ୍ଲସ୍ 1, ପ୍ଲସ୍ 2, ପ୍ଲସ୍ 3, ପ୍ଲସ୍ 4, ପ୍ଲସ୍ 5। ବୁଝିହେଲା କି ନି? ଦେନ୍ ଦେଖ, ଟେବଲ୍ 1ରେ କାଣା କୁହାହେଇଛେ? ଏଟା ରେଖା 1 ଲାଗି ଇନ ଲେଖିଦେବ, ସମୀକରଣ 1 ପାଇଁ ଟେବଲ୍। ଏଟା ସମୀକରଣ ସେକେଣ୍ଡ ଲାଗି ଟେବଲ୍। ତାର ବିନ୍ଦୁ ମାନେ ଦେଖ, x ର ମାନ 3 ଏ, x କେତେ? 3 ଏ। ଆଉ y କେତେ? 0 ଏ। y କେତେ? 0 ଏ। ବେଲେ କେନ୍ ରହବା? ଯଦି x 3 ଏ ଆଉ y 0 ଏ, ବେଲେ ଯେନ୍ ବିନ୍ଦୁ ବନବା, x ଅକ୍ଷରେ ଏକା ବନବା। ଏଟା ଯଦି ନି ଜାନି, ଟିକେ ଧ୍ୟାନ ସେ ଦେଖିଦେବ, 9 କ୍ଲାସରେ ଅଛେ। ଅବ୍ ବି ଯଦି ବି ଟିକେ ଧ୍ୟାନ ଦବ ବେଲେ ଜାନି ପାରବ, ହେଲା। ଯଦି x 3 ଏ, x କେତେ? 3। x ର ବିନ୍ଦୁ କେତେ? 3 ଏ। 1, 2, 3, ଏଟା x ଅକ୍ଷ ଉପରେ ରହବା 3। y 0 ଏ, y ରେ ଟୋଟାଲ ନାଇଁ, 0, ବେଲେ କେନ ହେବା? ଏଠାନେ ହେବା କି ନି? ନେକ୍ସଟ, x 1 ଏ, ଆଉ y ବି 1 ଏ। x 1 ଏ, ଆଉ y ବି କେତେ ଏ? x 1 ଏ, y ବି 1 ଏ। ଇ ଦୁଇଟା ଯେନ ଭେଟ୍ ପଡ଼ବେ, ହେଲା, ସେଟା ହେଇଯିବା କାଣା? x ଆଉ y ର ଇ 2 ନମ୍ବର ବିନ୍ଦୁ। ଏଟା ପହଲା ବିନ୍ଦୁ, ଏଟା ସେକେଣ୍ଡ ବିନ୍ଦୁ। ଇ ଦୁଇ ବିନ୍ଦୁକେ ଯୋଗ କରିଦେବ, ରେଖାଟେ ବନେଇଦେବ। ସ୍କେଲ ସାହାଯ୍ୟରେ କରବ, ମୁଇଁ ହାତେ କରିଦଉଛେ, ହେଲା। ଏଟା ନାଁଟେ ଦେଇଦେବ, ନାଁ ଦେଲେ ବି ହେବା, ଏଟା ନାଁ ଦେବ, ଇ ବିନ୍ଦୁର ନାଁ ଏଟା ଲେଖିଦେବ, 3 ଆଉ 0, ଏଟା 1 ଆଉ 1, ହେଲା। ଦେନ୍ ଟେବଲ୍ 2 ଡ୍ର କର୍ମା। ଟେବଲ୍ 2ରେ 0 ଆଉ 1, ମାଇନସ୍ 1, 0, x କେତେ ଅଛେ? 0, ବେଲେ x ଅକ୍ଷରେ ନି ରହେ, y ଅକ୍ଷରେ ହେବା, ମାଇନସ୍ 1 ବେଲେ ଏଟା, ହେଲା। ଦେନ୍ 1 ଆଉ 1, 1 ଆଉ 1 ବେଲେ ଏଟା ତ ଏଇ ଦୁଇଟାକେ ଜଏନ୍ କର୍ମା। ହେଲା, ଇନ ଟିକେ ଲେଖବ 1 ଆଉ 1 ଇ ବିନ୍ଦୁ, ହେଲା। ତ ତାର ସମାଧାନ କେତେ ହେବା? ଆମେ ତ ସବୁ ଡ୍ର କରିଦେନା, ଲେଖଚିତ୍ର ଅଙ୍କନ କରିଦେନା। ତାର ଆନ୍ସର କେତେ ହେବା? ସମାଧାନ, x ର ମାନ କେତେ ହେବା, y ର ମାନ କେତେ ହେବା? ଦେଖ, ଇ ରେଖା ଦୁଇଟା L1 ଆଉ L2 ଯେନ ଛେଦ କରିଛନ୍, ଛେଦ କେନ କରିଛନ୍? 1 ଆଉ 1 ବିନ୍ଦୁରେ, ହେଲା, 1 ଆଉ 1 ବିନ୍ଦୁରେ ଛେଦ କରିଛନ୍। ତ ଏଟା ହିଁ ହେବା ଆନ୍ସର। ତେଣୁ ଲେଖମା, ଅତଏବ ନିର୍ଣ୍ଣେୟ ସମାଧାନ x, y equals to, x ର ଆମେ ଜାଣିଛୁଁ x ପହଲା ଥିସି, y 2 ନମ୍ବର। ତ x ର ମାନ 1 ହେବା, y ର ମାନ ବି 1 ହେବା, ଦୁଇଟା ତ ଗୁଟେ, 1 1, ଠିକ ଅଛେ? ଏତ୍କି ବୁଝିପାରିଲ? ନେକ୍ସଟ କନସେପ୍ଟ ପଢ଼ମା। ଇ ଯେନ୍ ସମାଧାନ ହେଲା, ନିର୍ଣ୍ଣୟ ସମାଧାନ 1 ଆଉ 1, ଇଟା କେନ୍ ସମାଧାନ ହେଲା କହିପାରବ? ଅସଂଖ୍ୟ ସମାଧାନ, ଅନନ୍ୟ ସମାଧାନ କି ସମାଧାନ ସମୂହ ନୁହେଁ? ଯଦି ଜାନିଛ, କମେଣ୍ଟ କର ମତେ। ଦେନ୍ ନେକ୍ସଟ କନସେପ୍ଟ ଆମେ ପଢ଼ମା ସମୀକରଣ ଦ୍ୱୟର ତାର ସର୍ତ୍ତ ମାନେ, ଠିକ୍ ଅଛି? ଦେଖ, ସମୀକରଣ ଦୁଇଟା ଯେନ୍ ଆମେ ସମୀକରଣ କହୁଛୁଁ, a1x plus b1y plus c1 equals to 0, a2x plus b2y plus c2 equals to 0। ଇ ଦୁହି ସମୀକରଣକେ ସମାଧାନ ଲାଗି କେତେଟା ସର୍ତ୍ତ ଅଛି, ହେଲା, ସର୍ତ୍ତ, କଣ୍ଡିସନ। ଦେଖ, ଯେନ୍ତା କି ଇ ଯେନ୍ ଅଛି ପହେଲା ସମୀକରଣ, ଇ ଯେନ୍ ଦୁହି ସମୀକରଣ କେଁ ସମାଧାନ ହେବା ବୋଇଲେ ଅନନ୍ୟ ହେବା, ଅସଂଖ୍ୟ ହେବା କି ସମାଧାନ ସମ୍ଭବ ନୁହେଁ, କେନ୍ତା କରି ଜାନବ? ବିନା ସଲ୍ଭ କରି କରି। ନା ତ ଏତ୍କି ସଲ୍ଭ କରବ, ସଲ୍ଭ କଲେ ଟାଇମ୍ ଲାଗ୍ବା, ସର୍ଟକଟ୍ ମେଥଡ଼ ଅଛି, ବୁଝିହେଲା କି ନି? ଦେଖ, ତାର ପହେଲା ସର୍ତ୍ତ ଅନନ୍ୟ ସମାଧାନର, ଅନନ୍ୟ ସମାଧାନ ବେଲେ ଗୁଟେ ସମାଧାନ, ଆନ୍ସର x ର ଗୁଟେ ବାହାରିବା, y ର ବି ଗୁଟେ ବାହାରିବା। ଅନନ୍ୟ ସମାଧାନର ସର୍ତ୍ତ a1 by a2 does not equals to b1 by b2, ହେଲା। ଅସଂଖ୍ୟ ସମାଧାନ, ଏଥିର ସର୍ତ୍ତ ହଉଛି a1 by a2 equals to b1 by b2 equals to c1 by c2, ହେଲା। କେନ୍ତା କରି ହେବା, ଆମେ ଏକ୍ଜାମ୍ପଲ୍ ନେମା, ଦେନ୍ ବୁଝମା। ପହେଲା ଜାନ ତାର ସର୍ତ୍ତ ମାନେ, ଦେନ୍ ସମାଧାନ ସମ୍ଭବ ନୁହେଁ। ଏଟା ହଉଛି a1 by a2 equals to b1 by b2 does not equals to c1 by c2। ହେଲା ତ? ତିନିଟା ସର୍ତ୍ତ ଅଛି। ପହଲା ସର୍ତ୍ତ ଅନନ୍ୟ ସମାଧାନ ଲାଗି a1 by a2 does not equals to b1 by b2। ସେକେଣ୍ଡଟା a1 by a2 equals to b1 by b2 equals to c1 by c2। ଥାର୍ଡଟା ହଉଛି a1 by a2 equals to b1 by b2 does not equals to c1 by c2। Next ତାରପରେ କାଣା କର୍ମା, ଏଟାର ଏକ୍ଜାମ୍ପଲ୍ ଗୁଟାଦୁ କର୍ମା, ଦେଖମା କେନ୍ତା କରି ଏଟା ହଉଛି, ଠିକ୍ ଅଛି? ଦେଖ, ଫାର୍ଷ୍ଟ କ୍ୱେଶ୍ଚନ୍, ଏଟା ସେକେଣ୍ଡ, ଏଟା ଥାର୍ଡ। ପହଲା କ୍ୱେଶ୍ଚନ୍ ଦେଖ, x plus y plus 1 equals to 0, x minus y plus 1 equals to 0। ଇ ସମୀକରଣ ଦୁଇଟାର କେନ୍ ସମାଧାନ ହେବା? ସଙ୍ଗତ ହେବା, ସରି, ଅନନ୍ୟ ହେବା, ଅସଂଖ୍ୟ ହେବା କି ସମାଧାନ ସମ୍ଭବ ନୁହେଁ? କହ। ଦେଖ, ଆମେ କେନ୍ତା କରି ଜାନମା? କହିଥିଲି ଅନନ୍ୟ ସମାଧାନର ସର୍ତ୍ତ କାଣା? a1 by a2 does not equal to b1 by b2। କିଛି କରବାର ନା, ହେଟା କିଛି ନି ଲେଖବ, ସିଧା ଲେଖିଦେବ। ଇନ a କେତେ? a ବା a1 କିଛି ନ ବେଲେ 1, 1 ତଲେ a2 କେତେ? a2 କିଛି ନାଇନ, x ର ପାଖେ ବେଲେ 1 ଇକ୍ୱାଲ୍ସ ଟୁ b1 କେତେ? b1 ଏଟା ବି 1, b2 କେତେ? ମାଇନସ୍ 1। ଇ ଦୁଇଟା ଇକ୍ୱାଲ୍ ହଉଛନ୍ କେଁ? ଇକ୍ୱାଲ୍ ନି ହେବା। ଇକ୍ୱାଲ୍ ନି ହେବା ବେଲେ ଏଟା କେଁ ସମାଧାନ? ଅନନ୍ୟ ସମାଧାନ। ପାରିକି। ବୁଝିହେଲା କି? ଆଉ ଗୁଟେ ଜିନିଷ ତୁମକେ କହବାର୍ ଲାଗି ଭୁଲିଗନି, ଅନନ୍ୟ ସମାଧାନକେ ସଙ୍ଗତ ଆଉ ସ୍ୱତନ୍ତ୍ର ବୋଲିକରି ବି କହେସନ୍। ଏକ୍ଜାମରେ କ୍ୱେଶ୍ଚନ୍ ଆଏସି, ଏହି ସମୀକରଣର ସମାଧାନ କେଉଁଟି? ଆନ୍ସରରେ ଦିଆ ହେଇଥିବା, ଅନନ୍ୟ ସମାଧାନ ଦିଆ ନି ହେଇଥାଏ। ସଙ୍ଗତ, ସ୍ୱତନ୍ତ୍ର, ସଙ୍ଗତ, ନିର୍ଭରଶୀଳ, ଅସଙ୍ଗତ, କୌଣସିଟି ନୁହଁ। ଏଟାକେ ସଙ୍ଗତ, ସ୍ୱତନ୍ତ୍ର ବୋଲିକରି ବି କହେସନ୍। ହେଲା? Next question. x plus y plus 1 equals to 0, x plus y plus 3 equals to 0। ଇ ସମୀକରଣରେ କେନ୍ ସର୍ତ୍ତ ଲାଗ୍ବା ଅଥବା ଇତାର ଆନ୍ସର କାଣା ହେବା? ମାନେ ସଙ୍ଗତ, ଅସଙ୍ଗତ କି ସମାଧାନ ସମ୍ଭବ ନୁହେଁ? କହ। ଦେଖ, x ର ଯେନ୍ ଅଛି ସହଗ 1, y ର ବି 1, y ର ପାଖେ କାଣା ଅଛି? b1 କେତେ ହେବା? b1 1 ହେବା, b2 କେତେ ହେବା? 1 ହେବା। ଦେନ୍ କହ, c1 କେତେ ହେବା? 1 ଆଉ c2 3। ମିନ୍ସ ଇ ଦୁଇଟା ଇକ୍ୱାଲ୍ ଇକ୍ୱାଲ୍ ଦିଶେ ତ ଇ ଦୁଇଟା ଇକ୍ୱାଲ୍ ନିଶ୍ଚିତ। ଏନ୍ତା କି ନ ହେସି? ତୁମେ ପଢ଼ିଥିଲ, ପହଲାଟା a1 by a2 does not equal to b1 by b2, ଅସଂଖ୍ୟ ହେସି, ଏ ଅନନ୍ୟ ହେସି। ଦୁଇ ନମ୍ବରଟା ପଢ଼ିଥିଲ, a1 by a2 equals to b1 by b2 equals to c1 by c2, ଅସଂଖ୍ୟ ହେସି। ଆଉ ତିନ୍ ନମ୍ବରଟା does not equals to ଯଦି ଲାଷ୍ଟକେ ହେଲାଟା ସମାଧାନ ସମ୍ଭବ ନୁହେଁ ହେସି। ତ ଏଟା କାଣା ହେବା? ଏଟା ହେବା ସମାଧାନ ସମ୍ଭବ ନୁହେଁ। ଇଟାକେ ଅସଙ୍ଗତ ବୋଲିକରି ବି କହେସୁଁ। ଇ ସମୀକରଣ ଦୁଇଟା କାଣା? ଅସଙ୍ଗତ। 3 ନମ୍ବର, ଇ ସମୀକରଣ ଦୁଇଟା କାଣା? ସଙ୍ଗତ କି ଅସଙ୍ଗତ କି ଆଉ ଗୁଟେ କାଣା? ଆଉ ଗୁଟେ 3 ନମ୍ବରଟା ହେସି ସଙ୍ଗତ ନିର୍ଭରଶୀଳ। ଦେଖ, କାଣା ଚେକ୍ କର୍ମା। ଅସଂଖ୍ୟ ସମାଧାନ ହେଲେ ସଙ୍ଗତ ଆଉ ନିର୍ଭରଶୀଳ ହେସି। 2 ଲେଖନା, ତାର ସର୍ତ୍ତ କାଣା? ସର୍ତ୍ତ ନି ଲେଖବାର୍, ସର୍ଟରେ କରବାର୍ ଶିଖ। କେଁ ହେଲେ OMR ରେ କାମ ଦେବା, ସବୁବେଲେ ସୂତ୍ର ଲେଖୁଥିବ, ଟାଇମ୍ ବହୁତ ଯିବା, ବୁଝିଲା କି ନି? A1 by A2 equals to B1 by B2 equals to C1 by C2। ଇଟା କାଣା ହେସି? ଇଟା ହେସି ଅସଂଖ୍ୟର। ଦେଖ, ଚେକ୍ କର, ହଉଛେ 2 minus 4 equals to B1 କେତେ? ମାଇନସ୍ 1, ମାଇନସ୍ 1 ହବା ତ ମାଇନସ୍ y ଅଛେ, ବାଇ 2 ଇକ୍ୱାଲ୍ସ ଟୁ 3, ଆଉ ଇଟା ମାଇନସ୍ 6। ଇଟା ଯଦି କାଟମା କାଣା ହେବା? ଇଟା 1 ବାଇ 2 ହେବା, ମାଇନସ୍ ହେବା, ମାଇନସ୍ ଚିହ୍ନ ଦେଲେ ବି ଚଲସି, ଜାନିଛ ତ? ଇକ୍ୱାଲ୍ସ ଟୁ ମାଇନସ୍ 1 ବାଇ 2। ଇଟା ବି ଯଦି କାଟମା ମାଇନସ୍ 1 ବାଇ 2। ଅଧା ଛୁଆ କ୍ୱେଶ୍ଚନ୍ ପଚାରେ, ଇନ ମାଇନସ୍ ଅଛି ଆଜ୍ଞା, ଇନ କାଏଁ ହେଲେ ଦେଇଦେଲ, ଇଟା ତଲେ, ହେନ୍ତା ହେସି, କିଛି ନି ହେଲା। ଇନ ମାଇନସ୍ 2 ଇଣ୍ଟୁ କରିଦେବ, ଇନ ମାଇନସ୍ 2 ଇଣ୍ଟୁ କରିଦେବ, କିଛି ନି ହେବା। ତ ତିନିଟା ଯଦି ସମାନ, ଏଟା କେଁ ସମାଧାନ ହେବା? ଅସଂଖ୍ୟ ସମାଧାନ ହେବା। ହେଲା, ଆଉ ଅସଂଖ୍ୟ ସମାଧାନ ହେଲେ ସେଟା ହେବା ସଙ୍ଗତ ଓ ନିର୍ଭରଶୀଳ। ବୁଝିହେଲା କନସେପ୍ଟ? ଠିକ୍ ଅଛି। ଇ ଭିତରୁ କ୍ୱେଶ୍ଚନ୍ ବହୁତ ଆଏସି OMR ର। ଲଙ୍ଗ କ୍ୱେଶ୍ଚନ୍ ନି ଆସ। ଲଙ୍ଗ କ୍ୱେଶ୍ଚନ୍ ଦୁଇଟା ସମୀକରଣ ଦେବା, ତାର ଆନ୍ସର କର। ନେକ୍ସଟ ଏଟା ଅନୁଶୀଳନୀରେ ଅଛି, ଅନୁଶୀଳନୀରେ ନାଇନ। ହେଲା। ତାରପରେ ଆମେ ପଢ଼ମା କେତେଟା କ୍ୱେଶ୍ଚନ୍, k ର ମାନ ବାହାର କରାବାରଟା। ଦେଖ, ଦେଖ, ଫାର୍ଷ୍ଟ କ୍ୱେଶ୍ଚନ୍, k ର କେଉଁ ମୂଲ୍ୟ ଗୁଡ଼ିକ ପାଇଁ 4x plus ky plus 8 equals to 0, 2x plus 2y plus 2 equals to 0 ସମୀକରଣ ଦୁଇଟିର ଅନନ୍ୟ ସମାଧାନ ସମ୍ଭବ? ଅନନ୍ୟ ସମାଧାନର ସର୍ତ୍ତ କାଣା ଦେଖ। ତାର ଆଗରୁ ଇଠାନେ ଏନ୍ତା ଲେଖବାର ନାଇନ, OMR ରେ କ୍ୱେଶ୍ଚନ୍ ହେବା, ପାରିକରି ଆନ୍ସର କରବାର ଅଛି, ଲେଖବ ବେଲେ ବହୁତ ଟାଇମ୍ ଯିବା, ହେଲା। ଏଠାରେ ଇଟା ଲଙ୍ଗ କ୍ୱେଶ୍ଚନ୍ ଟାଇପ୍ ର ଆଏ ବୋଲିକି ମୁଇଁ ତୁମକେ ବୁଝାବାର ଲାଗି ଲେଖୁଛେ। ଏଠାରେ A1 equals to ହେବା, A1 କେତେ ହେବା? 4 ହେବା। A2 କେତେ ହେବା? A2 ହେବା 2, ଏଟା A2 ହେସି ନା? B1 k ହେବା, y ର ପାଖେ ଯେନ୍ଟା ଥିସି B1। B2 କେନ୍ଟା ହେବା? B2 2 ହେବା। C1 8 ଆଉ C2 2। ହେଲା ତ? ମତେ କହ, ଅନନ୍ୟ ସମାଧାନ ହେବାର ସର୍ତ୍ତ କାଣା? ଅନନ୍ୟ ସମାଧାନର ସର୍ତ୍ତ। ସର୍ତ୍ତ ହଉଛେ A1 by A2 does not equals to B1 by B2। ଏଟା ତ ଦେଖୁନ୍, କିଏ କେନ୍ତା କରି ବାହାରିବା। କିଛି ନାଇଁ, A1 ଜାଗାରେ A1 ଲେଖିଦିଅ, B1 ଜାଗାରେ B1 ଲେଖିଦିଅ, C1 ଜାଗାରେ ଜାଣା ବି, B2 ଜାଗାରେ B2 ଲେଖିଦିଅ, A2 ଜାଗାରେ A2 ଲେଖିଦିଅ। ଦେଖ, A1 କେତେ? A1 4, 4 ଲେଖିଦେମା। A2 କେତେ? A2 2 ଏ, 2 ଲେଖିପାରବ କି ନି? Does not equals to B1 କେତେ? B1 k, B2 କେତେ? 2। ଦେନ୍ କାଣା କରବ? Cross multiply. ଏଟା ଡଜ୍ not equals to ଅଛେ ଯେ, ଡଜ୍ not equals to ଥିଲେ ବି କିଛି ନି ହୁଏ, କ୍ରସ୍ ମଲ୍ଟିପ୍ଲାଏ କର। 2 into k means 2k, 2 into k, 2k, does not equals to 4 into 2, 8। ତ k does not equals to 8 by 2 equals to 4। ବା ଡାଇରେକ୍ଟଲି ତୁମେ ଇନ 4 ଲେଖିଦେବ, ହେଲା? କେନ୍ତା ହେଲା ଏଇଟା? K does not equals to 4। ଇତାର ଅର୍ଥ k ର ମାନ 4 ନି ହୁଏ। 4 ଛଡ଼ା ଜାଣା ହେଲେ ବି କି ନି, ଇତାର ଅସଂଖ୍ୟ ସମାଧାନ, ଅନନ୍ୟ ସମାଧାନ ହେବା। ବୁଝିହେଲା କି ନି? 4 ଛଡ଼ା ତୁମେ 5 ଲେଖ, 6 ଲେଖ, 8 ଲେଖ, 10 ଲେଖ, ଜାଣା ବି ଲେଖ, ଇ ସମୀକରଣ ଦୁଇଟାର କାଣା ହେବା? କାଣା କି ଅନନ୍ୟ ସମାଧାନ ହେବା। ବୁଝିହେଲା କି ନି? ଠିକ୍ ଅଛି, ଇନ ଲେଖିଦେବ ଏନ୍ତା, k ର ମାନ 4 ଅଥବା କୌଣସି ମାନ ପାଇଁ ଅସଂଖ୍ୟ ଅନନ୍ୟ ସମାଧାନ ସମ୍ଭବ। ନେକ୍ସଟ କ୍ୱେଶ୍ଚନ କର୍ମା। ଦେଖ, ନେକ୍ସଟ କ୍ୱେଶ୍ଚନ, k ର କେଉଁ ମୂଲ୍ୟ ଗୁଡ଼ିକ ପାଇଁ kx plus 3y minus k minus 3 equals to 0 O 12x plus ky minus k equals to 0? ଠିକ୍ ଅଛି, ଆମେ ଜାନିଛୁଁ, ଇନ ପହଲା ଲେଖମା ଆନ୍ସରରେ A1, A2, B1, B2, C1 ଆଉ C2। A1 କେତେ? X ର ପାଖେ ଯେନ୍ଟା ଅଛେ ସେଟା A1 ହେସି, k। A2 କେନ୍ଟା? A2 x ର ପାଖେ ଯେନ୍ଟା ଅଛେ 2 ନମ୍ବର ସମୀକରଣ 12, b1 କେତେ? 3, b2 କେତେ? K, c1 କେତେ? ଦେଖ, ଇନେ 16 ରଖିଥିବ, ସବୁବେଲେ ଭୁଲ ହେସି ଏଇଟା। a1x plus b1y plus c1 ଅଛି, ହେଲା। c1 ଖାଲି k minus 3 ଲେଖିଦେଲେ ଭୁଲ ହେଇଯିବା। k minus 3 ନି ହୁଏ, ଏଇଟା ପ୍ଲସ୍ ଅଛି କି ନି? ଏଇଟା ଏନ୍ତା ତାର ମାନେ ପ୍ଲସ୍ ଦେଇକରି ସେ ବନ୍ଧନୀ ଦେଇକରି କରବ ବେଲେ ନି ହେବା। ତ c1 ର ଭ୍ୟାଲୁ ହେଇଯିବା ଏଇ ଜାଗାରେ ମାଇନସ୍ k minus 3, ହେଲା ତ? ଦେନ୍ c2 ଇକ୍ୱାଲ୍ସ ଟୁ ବି ଏଇଟା ମାଇନସ୍ k ହେବା, ଲେଖି ଲେଖିଲେ ଭୁଲ ହେଇଯିବା, ହେଲା। ଆନ୍ସର ତୁମର ଗଲତ ଆସିବା। ଦେନ୍ କେନ୍ ସମାଧାନ ବାହାର ସମ୍ଭବ ବୋଲିକରି କୁହାହେଇଛେ? ଅସଂଖ୍ୟ। ଅସଂଖ୍ୟ ସମାଧାନ ହେବା ଏଇ ସମୀକରଣର, ଖାଲି ଆମକେ k ର ମାନ ବାହାର କରାବାର ଅଛି। ଦେଖ, ଅସଂଖ୍ୟ ସମାଧାନର ସର୍ତ୍ତ କାଣା? ଅସଂଖ୍ୟ ସମାଧାନର ସର୍ତ୍ତ ହଉଛି a1 by a2 equals to b1 by b2 equals to c1 by c2। ଘୁଷି ଦିଅ ଏଟାକେ। a1 by a2 equals to b1 by b2 to c1 by k by 12 equals to 3 by k equals to minus k minus, ଏଟା କହେମା minus k minus 3 bracket ଟା minus k। ପହଲା ଇକ୍ୱେସନ କେ ନେମା, k by 12 equals to 3 by k। ଯଦି ଆମେ ପହଲା ଇକ୍ୱେସନ କେ ନଉଛୁଁ, ତ k into k, k square equals to 12 into 3, 36। ତ k equals to 36 ର ଏଟା ସ୍କୋୟାର ଅଛି, ସ୍କୋୟାର ର ଯଦି ଚେଞ୍ଜ କର୍ମା ତାର ସାଇଡ୍, ରୁଟ୍ ଓଭର ହେଇଯିବା। ତ k ର ମାନ କାଣା ହେଇଯିବା? ଏଟା ଯଦି ପ୍ଲସ୍ ମାଇନସ୍ କର୍ମା, ପ୍ଲସ୍ 6 କିମ୍ବା ମାଇନସ୍ 6, ପ୍ଲସ୍ ମାଇନସ୍ 6, ହେଲା। ନେକ୍ସଟ, 2 ନମ୍ବର ଯଦି ଇକ୍ୱେସନ କେ ନେମା, 3 by k equals to minus k minus 3 by minus k, minus minus କଟି ଯାସି। ଦେନ୍ k ରେ k into ହେଲା, କିମ୍ବା ଏନ୍ତା ଯଦି ପାର ଲେଖିଦେବ, equals to k into 3, 3k। k into k, k square minus 3k equals to 3k, ହେଲା। ଇ 3k କେ ସାଇଡ୍ ଚେଞ୍ଜ କରଲେ k square minus 3k minus 3k equals to 0, ହେଲା। k square minus 6k equals to 0। k ଟେ ଯଦି କମନ୍ ନବ, k minus 6 equals to 0, k equals to 0 ହେବା କିମ୍ବା k minus 6 equals to 0 ହେବା, ଅର୍ଥାତ୍ k equals to ତୁମେ ଡାଇରେକ୍ଟଲି 6 ଲେଖିପାରବ। ତ k ର ମାନ ପ୍ଲସ୍ 6, ମାଇନସ୍ 6 କିମ୍ବା 0 ଏ ଇତାର ଆନ୍ସର। ବୁଝି ହେଲା କି ନାଇଁ? ଇତାର ସାଙ୍ଗେ ଆମର ଅନୁଶୀଳନୀ 1A ର, 1A ତାର ମାନେ ସରଲା। ତାର କ୍ୱେଶ୍ଚନ ମାନେ ତୁମେ କରବ, ଯଦି ନି ଜାନବ ମତେ ପଚରାବ, ମୁଇଁ ତୁମକେ କରାମି। ଠିକ୍ ଅଛି? ଦେଖ, ପହଲା ଇ ଯେନ୍ ଏକ୍ଜାମ୍ପଲ୍ ମାନେ କଲା, ଗୁଟେ ଖାଲି ଆମେ କର୍ନା ଅନନ୍ୟ ସମାଧାନର, ବାକିଟା ନି କରି। ଏକ୍ଜାମ୍ରେ ଏଟା ଜହ ନି ଆସେ, ଜହ ଏଟା ଧ୍ୟାନ ନି ଦେବ। ବାଇ ଚାନ୍ସ ପଡ଼ଲେ ପଡ଼ିଯିବା, ଲେଖଚିତ୍ର ଜହ ନି ଆସେ। ଠିକ୍ ଅଛି? ବାକି ତୁମର ରହେଲା 1A, ତୁମେ କରବ।